གཟུགས་བཟང་པོ་དང་བཅས་པ་བཀྲ་ཤིས་བདེ་ལེགས། ད་ནི་ཞུ་བྱ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཅི་ནས་ཀྱང་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ཀ་བཀོད་པའི་ག་ཕྱིར་དུ་ག་ཅིག་གི་ཐུགས་ནུས་འཕགས་པ་ཐོབ་ཅིང་སྐྱེས་པ་ག་ཕན་ཡོན་ཁྱད་པར་ཞུ་ལེ་བཅུ་གཅིག་ལ་ནང་ནི་བསམ་པ་སེམས་ཀྱི་ཡང་དག་པ་ཐོབ་ཅིང་ད་ནི་རྡོ་རྗེ་གཅོད་པ་ག་ཕན་ཡོན་ཁྱད་པར་སྙན་གསན་གནང་ཤོག། ད་ནི་ཞུ་ལེ་ལ་ནི་ཐུགས་ནུས་ཁྱད་པར་མཇུག་གི་ལ་ནང་ལ་ལེའུ་25་པ་གི་ལ་ད་ནི་ཞུ་ལེ། ཡུམ་ཐའི་དོང་དང་རྡོ་རྗེ་གཅོད་པ་ག་ནི་དངོས་གཞི་ཁྱད་པར་ཞུ་བ་དང་དུ་ཨ་ད་གི་ནི་ལ་ནི་དུས་དང་པོ་དང་པོ་ནི་དུས་ཚོད་བཟང་པོ་ཐུར་ག་དུས་ཚོད་ག་ཨ་ཏི་དགེ་བ་སྒྲུབ་ནི་བྱུང་བ་དགེ་སློང་ཚུལ་དང་མ་ལྡན་པ་ཐུར་ཆ་དག་པའི་དགེ་བ་ལ་ན། ཚུལ་དང་མ་ལྡན་པ་དང་ནི་དཔེར་ན་ཅི་དང་ཨ་ཏི་སྲུང་ངོ་ག་བཅས་པ་གི་སྡེ་པ་ག་ལས་ཡང་ཨུ་ན་མི་ནི་ལ་ཁམས་ལོག་སུ་སི་དང་ལུ་མི་ཙོག་སི་སི། སྲུང་ངོ་བྲག་གི་བཅས་པ་ཨང་ཁང་གི་སྡེ་པ་ག་རང་གི་ནི་རང་ག་ལུས་པོ་ག་ཏི་ལེ་ག་ནི་ཆུ་པ་དེ་བོ་ནི་ད་ཟུར་མན་པ་ར་དུ་ནི་དང་པོ་ལུགས་སུ་ནི་ཧམ་པ་དག་པ་དག་ཆ་མེད་ཤིང་ནི་ལག་སེམས་ཕེ་བ་ག་ཨུ་ནུ་དོ་བ་དེ་ནི་ར་དུ་བ་ཏི་ནི་ཆོ་བ་དང་ནི་ཨུ་ནུ་དགེ་སློང་ཁྱད་པར་དུས་ལྟ་བུ་ན་བོ་ནི་ཟ་ལེ་ག་ཁྱད་པར་ཆུ་ང་དང་ཤ་ལ་སོགས་པ་ནི་ཕུ་ནི་ཟན་ཆ་དག་པའི་ཡོད་ལ་རོ་ཀི་ལ་དུས་ལྟ་བུ་ན་བོ་ནི་རོ་བཞེས་སྒོ་ཁྱད་པར་ཆུ་ནི་ང་དང་ཤ་ཤ་ཟན་ཆ་ཡོད་ལ་རོ་ཀི་ལ། ནི་ཨུ་ནུ་དོ་ཟ་ནི་ལོག་སྟེང་ག་ནི་ལུས་པོ་ཁྱད་པར་ནི་མི་གཙང་བ་ག་ཟས་རྣམ་པ་སྣ་ཚོགས་ཟ་ནི་ལོག་སྟེང་ག་ཕུང་པོ་ཁྱད་པར་སིང་ཧན་དགེ་སློང་ཚུར་ཆ་དག་པའི་ཡོད་ལ་རོ་ན། མི་ཚེ་ཐུར་ག་རིང་དང་ཁྱད་པར་ནི་ལོག་གི་ནི་ཟ་ལེ་ག་རིགས་ཁྱད་པར་ཆུ་ནི་ཨ་ཏེང་ག་དམར་སེར་ཨ་བ་ག་ཤ་དང་ང་དང་ཨུ་ནུ་བ་ཤ་ཟ་ནི་ཕུང་པོ་སོ་ནི་ཆོ་ག་དགེ་སློང་ཆ་ཡོད་ལ་མེ་ལ། དག་པ་ག་མི་ཨུ་ནུ་ཚུལ་དང་མ་ལྡན་པ་དགེ་སློང་གི་དུས་ལྟ་བུ་ན་བོ་ནི་ཆོས་ཧང་སྒྲུབ་བྱ་ཡང་དག་དང་གི་ནི་ལ་ལ། འཕགས་པ་རྡོ་རྗེ་གཅོད་པ་དང་ཁྱད་པར་སྒྲུབ་བྱ་དག་པ་ཡོད་ལ་ན། ངམ་ཐུར་ག་མ་པ་ལས་རང་ནི་རོག་གི་སྒྲུབ་པའི་མ་ཤི་ལྷག་པའི་མ་ཤི་དག་དང་གི་ནི་རྡོ་རྗེ་པ་ཚར་ཐུར་དང་ངེས་པར་དུ་རོག་གི་ལྷག་ཅིག་ཡོད་ལ་ན། མ་ཆད་པའི་རང་ན་དུས་ལྟ་བུ་ན་བོ་ནི་འཕགས་པ་རྡོ་རྗེ་གཅོད་པ་ག་དད་པ་དང་མོས་གུས་སྤྲོ་བ་དང་ཆོས་ལུགས་བྱ་ཡོད་ལ་མེ་རོག་ན། མ་པ་རོག་གི་གཅོད་པ་རང་དང་ནི་ཨ་ཏིང་གི་ནི་སྡིག་པ་ག་གཅོད་པ་ནང་གི་ནི་བོ་རང་རྡོ་རྗེ་གཅོད་པ་ཁྱད་པར་དུས་ལྟ་བུ་ན་བོ་སྒྲུབ་བྱ་ལྟ་བུ་ཡོད་ལ་ན། ནི་ཨུ་ནུ་དགེ་སློང་ཚུལ་དང་མ་ལྡན་པ་ཁྱད་པར་དུས་ནམ་ཐུར་ག་དུས་ཚོད་ག་ལ་ནི་ངམ་གའི་བདུན་ཕྲག་བདུན་ཕྲག་གི་ལ་ནི་ལ་ནི་གི་ཉིན་སྐྱེ་ནི་ག་ད་དེ་ནི་ནི་རོག་དེ་ང་ཚེ་དང་དུས་བྱ་ཆུ་མ་ཡོད་ལ་མེ་ལ། ཚེ་ཆུང་ནི་དུས་ནམ་ཐུར་ག་དུས་ཚོད་ག་ནི་ཨུ་ནུ་དགེ་སློང་ཚུལ་དང་མ་ལྡན་པ་ཁྱད་པར་ནི་ཚེ་འཕོས་པ་དག་པ་ཡོད་ལ་ཤི་བ་དག་པ་ཡོད་ལ་ན། ནི་ཨུ་ནུ་དགེ་སློང་ཤི་བ་ཡོད་ལ་མེ་དག་པ་ག་མི་རོག་དེ་དུ་བ་སོང་བ་གི་དུས་ལྟ་བུ་ན་བོ་རོག་ག་དགེ་སློང་ག་ཧང་གི་ཆེ་དག་དག་གི་ནི་ལ། ཨུ་ནུ་དགེ་སློང་ཁྱད་པར་ལ་ཨ་ཏིང་སོང་བ་བཅས་པ་ག་དེ་ནི་ནི་ཟས་ལ་ལྟ་བུ་ན་བོ་ཤ་དང་ང་ཤ་ལོངས་སུ་སྤྱད་ནི་ཆོ་ནི། ནི་ཨུ་ནུ་དགེ་སློང་ཁྱད་པར་ནི་གོ་ཐོན་ཨི་བི་ར་མང་ཕ་དང་ནི་ནི་རོག་དེ་དུ་བ་སོང་བ་ཆ་ཚུན་ཆད་ཡོད་ལ་མེ་ལ། ནི་ད་ལྟ་གི་ནི་བོ་རང་ནི་ཨུ་ནུ་དགེ་སློང་ཁྱད་པར་ཚེ་འཕོས་ཆུང་དེ་གི་ནི་རོག་ག་ར་ག་སོང་བ་དུ་བ་སོང་བ་ཐམས་ཅད་ར་འཛོམས་མ་ལ་དག་པའི་ཡོད་ལ། ཡོད་ཚེ་ཧང་འཛོམས་མ་དང་ནི་ལ་ཨུ་ནུ་ནི་དགེ་སློང་ཚུལ་དང་ལྡན་པ་རོག་དེ་ཤིན་ཆུ་མ་གམ་རོག་ག་ནི་ཕུང་པོ་ག་ལྷ་ག་ཤེས་རིག་ཡོད་ལ་ནི་དྲི་ཞིམ་པ་དྲི་ཞིམ་པ་རྣམ་པ་སྣ་ཚོགས་མ་འདྲ་བ་ཨ་བ། རང་བཞིན་གྱིས་ཨུ་ནུ་ཤེས་རིག་གི་ཁུག་པ་ཨ་བ་ནི་སོང་བ་མྱང་ལས་ཐག་གི་ནི་ཨུ་ནུ་ཤེས་རིག་རྣམས་ནི་རོག་ག་ཕུང་པོ་ར་ག་ཤིག་ཅིག་ཡོད་ལ་ལ། ཤེས་རིག་བོ་ནི་དྲི་ཞིམ་པ་རྣམ་པ་སྣ་ཚོགས་ལྷ་ག་དྲི་ཨ་ནི་རྣམ་ཅིག་ཡོད་ལ་མེ་ལ་རོག་ག་ལུས་པོ་ག་ན། ནི་རོག་དེ་དུ་བ་སོང་བ་བོ་གནམ་མེད་ས་མེད་ཨུ་ནུ་དགེ་སློང་ཚུལ་དང་མ་ལྡན་པ་ག་ནི་ཡིད་ཆེས་ནི་ལ། མ་གཞི་ནི་རོག་དགེ་སློང་ད་ནི་རོག་བཅས་པ་མ་འདྲ་བ་ད་ཨང་གི་ལ་ད་ལྟ་གི་ནི་བོ་རོག་ནི་ཨུ་ནུ་དོ་བ་ནི་ལུས་པོ་ཁྱད་པར་ནི་ལུས་པོ་གི་དྲི་ཞིམ་པ་ནང་ཁོང་ཁྱད་པར་ཆུ་ནི་འཕགས་པ་རྡོ་རྗེ་གཅོད་པ་ཕན་གི་ལ་མེ་རོག་གི་རྡོ་རྗེ་གཅོད་པ་སྒྲུབ་པ་ག་ཕན་གི་ཨ་ནི་རོག་ཨུ་ནུ་དོ་བ་རོག་གི་ལུས་པོ་གི་ནི་ཤེས་རིག་ཞིམ་པ་རྣམ་མང་དག་པའི་ཡོད་ལ་མེ་ལ། ནི་དུ་བ་སོང་བ་བོ་གནམ་མེད་ས་མེད་རོག་ག་ད་ནི་དད་པ་དང་མོས་གུས་ཆོས་ལུགས་ནི་སྐྱེ་ནི་ལ། ནི་རོག་ག་ནི་ཕུང་པོ་ཁྱད་པར་བོ་ནི་མཆོད་རྟེན་དུ་བརྩིགས་ནི་མཆོད་རྟེན་ང་ཐ་བ་དག་པའི་ཡོད་ལ་ལ། དག་པ་ག་ནི་ཨུ་ནུ་རོག་ག་ཕུང་པོ་ཁྱད་པར་བོ་ནི་ཉིན་ཕྱེད་ཀ་བར་དུ་ཡོད་ལ་ན་ལ། ཉིན་ཕྱེད་ཀ་བར་དུ་ག་ནི་རོག་ག་ལུས་པོ་ག་ཡན་ལག་ག་ཚིགས་ཏོ་ཐམས་ཅད་རང་ནི་མ་འཁྲུགས་པའི་ལེགས་པོ་ཨ་ནི་ཆོ་བ་དག་པའི་ཡོད་ལ། ཨ་ཏེ་ང་ཤ་ག་མདོག་བོ་མ་ཉམས་པའི་ལ། ཅི་དང་དེ་སོང་ནི་བྲ་དེ་ཤིན་ཆུ་མ་གམ་ནི་ནི་ལ་ནི་མིང་དེ་གང་དེ་ནང་ག་ཧོག་སྦྱོང་བ་བ་ནི་ལ། ནི་ལ་ཤ་གི་བོ་ནི་ཞིབ་ཏ་ཤེས་རིག་རྣམས་ནི་སོགས་པ་འོང་ཅ་མི་འོ་ནི་མང་གི་ཀ་ཉིན་ཕྱེད་ས་གི་ང་བར་དུ་ག་རོག་དེ་ང་ལུས་པོ་ག་ཡན་ལག་ག་ཚིགས་ཏོ་བ་བོ་མ་འཁྲུགས་པ་མ་ཚད་ཤ་ག་མདོག་བོ་མ་ཉམས་པའི་ལེགས་པོ་ཨ་ནི་ལ་དག་པའི་ཡོད་ལ། ནི་འོ་ནི་ལ་གང་རོག་དེ་དུ་བ་སོང་བ་གི་དགེ་འདུན་ག་དེ་ཚིག་ནི་ཐ་ནི་ནི་ཨོ་མ་རྒྱ་གར་འཕགས་པའི་ཡུལ་ག་ཨོ་མ་བོ་ནི་རོག་ག་སྐུ་གཟུགས་ག་མཆོད་རྟེན་ཁྱད་པར་ཅ་དག་པའི་ཡོད་ལ་ན། ཞིག་པ་ལོ་བཞིའི་བར་དུ་ཡན་ལག་གི་ཚིགས་ཐམས་ཅད་མ་འཁྲུགས་ཤིང་ཞིག་པ་མེད་ལ་ཤ་ཡི་མདོག་ཀྱང་མ་ཉམས་པར། དེ་ལ་དགེ་འདུན་གྱི་སྡེ་ཚིགས་བྱུང་ནས་ད་ལྟ་གི་བར་དུའང་རྒྱ་གར་ཡུལ་ན་དེའི་གཟུགས་རང་བཞིན་དུ་མཆིས་སོ་དང་ཡོད་ལ་མེ་ལ། ཨོ་མ་བོ་ཅ་དག་པའི་ཡོད་ལ་ལ། ནི་དགེ་བ་ག་ལྷ་སྲུང་ཐམས་ཅད་ཀྱིས་བོ་རོག་ག་མཆོད་པ་ཕུལ་བ་དང་ནི། འོ་ནུ་མ་ཚད་དུ་ནི་རོག་སྟེང་ག་དུ་ཧ་བོ་ནི་ལོ་ལེགས་པ་ནད་ཡམས་མུ་གེ་མང་བ་བཀྲ་ལ་ཤིས་པ་གཡང་ལ་ཆགས་པ་ཕུན་སུམ་ཚོགས་པ་བྱུང་མ་དག་པའི་ཡོད་ལ་ལ། རོག་ག་དུ་ག་ལ་འོ་ནུ་དགེ་སློང་ཚུལ་དང་མ་ལྡན་པ་ག་དགེ་སློང་ག་དུ་ག་ དགེ་སློང་རོག་ཏེ་ཚིག་ལྔ་གཉིས་ཤགས་བྱོན་ཏེ་གི་ཨ་ནི་དགོངས་བཀའ་ཞུ་ནི་ཞབས་ས་མ་ཞུ་བར་ཞི་བ་ད་ནི་དགེ་སློང་མ་ལགས། ནི་རོག་པོ་ཉམས་སྐྱེས་བུ་དམ་པ་ཐུར་ཁ་གྱུར་པ་ལ་མེད་ལགས། འོ་ན་དེ་གི་བཤགས་པ་ད་ནི། དགེ་སློང་རོག་ཏེ་ཤགས་བྱོན་ཏེ་གི་རོག་ཁ་ནི་དུད་ཁ་བུ་གནམ་མེད་ས་མེད་ནི་ལོ་ལེགས་པ་དང་ནི་མུ་གེ་མ་བ་གནམ་མེད་ས་མེད་ལེགས་པོ་བྱུང་མ་ད་ནི་དགེ་བ་ལ་ད་ཞུ་ལེ་ལགས། འོ་ནི་བུ་ནི་རྒྱུ་མཚན་ཧང་ག་ཏེ་ནི་བྱུང་མ་ཡིན་ནི་ལགས། མ་པ་སྤྱིར་བཏང་ནི་ཨ་ཏེ་རོག་ཁྱད་པར་ལ་ནི་དཔྱད་པ་ད་ཟུར་ནི་ཉུང་སོ་བུ་སྐྱིན་ཨ་ནི་ནི། ཁ་མུ་ཏེ་བུ་ར་དུ་ཏུར་ཀི་ནི་ནི་འོ་ནི་མ་ཚད་པ་ནི་ཡུལ་ལྟ་བུ་ན་བུ་ཟ་ལེ་ག་བུ་ནི་ང་དང་ཤ་དང་འོ་ནི་བ་མི་དགེ་བ་ག་ལས་ཚང་པ་ཨ་ནི་འོ་དོ་ཕུང་པོ་སོགས་ནི་ཆུང་བ་ག་ནི་དགེ་སློང་ཐུར་དགེ་བ་ལ་ནི་དག་པ་ག་ནི་བ་ཡི་ནི་རོག་ནི་འོ་ནི་དོ་བ་ག་རྟགས་དང་མཚན་མ་ཤོང་བ་ཁྱད་པར་ཤན་ནི་རྒྱུ་མཚན་ཧང་གི་ས་ཨང་དང་ནི་རྟོགས་དང་རྟོགས་ནི་གོ་དང་གི་ནི་ལ་རོག་གི་དུས་ལྟ་བུ་ན་བུ་ནི་རྡོ་རྗེ་བྱ་བ་ཁྱད་པར་ཡི་དམ་དུ་བསྟེན་ནི་ལྷག་པ་ལ་མེན་མ་ཆད་པའི་ཉུང་ཐག་པོ་ངམ་ལས་ཚར་དུ་དང་མ་ཆད་དེ་ལས་ལྷག་པ་འོ་ཡོད་ལ་མེད་རོག་གི་ལ། འོ་ན་དེ་གི་བསྟེན་ནི་ཞུ་ནི་རོག་ག་ནི་འོ་ནི་དོ་བ་ནི་རྟགས་དང་མཚན་མ་ཞུ་ལེ་རེ་བ་ལ་ད་ནི་ཞུ་ལེ་ལ། ནི་འཕགས་པ་རྡོ་རྗེ་བྱ་བ་དང་ཁྱད་པར་ནི་ཕན་ཡོན་འོ་ནི་དོ་བ་ལ་ལ་ཕན་ཡོན་བསམ་ལས་འདས་པ་དགེ་བ་ལ་གྲངས་ལས་འདས་པ་དགེ་བ་ལ་ད་ནི་ཞུ་ལེ་ལ། ལ་ནི་ད་ཉ་ད་དེ་ཉིང་ད་ཉིང་ང་ནི་ཞུ་ནི་བུ་ཞུན་མ་ཆུ་མ་ག་ནི་འཕགས་པ་རྡོ་རྗེ་བྱ་བ་ཕན་ཡོན་བྱ་དགེ་བ་ལ་ད་ནི་ཞུ་ལེ་ནི་ཐི་ནོང་རྡོ་རྗེ་བྱ་བ་ནི་ཨ་དེ་སྤྱིར་བཏང་ལེའུ་35ས་ཀྱི་ནི་ནི་བླ་མ་དགེ་བའི་བཤེས་གཉེན་པ་ཀུན་མཛད་ནི་གནང་མཁན་ཁྱད་པར་ཅིག་གི་ཐ་ཡི་ནི་ད་ནི་ཨོ་མ་ཐི་ནོང་རང་ཟླ་10པ་ག་ཉེར་ཐུར་དགེ་བ་ལ་ནི་དུས་ཚོད་བཟང་པོ་དང་བསྟུན་ནི་སྙན་བརྒྱུད་བསྡུས་པ་ད་ནི་ཞུ་ལེ། འོ་ནི་བུ་ནི་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་རྡོ་རྗེ་བྱ་བའི་ཕན་ཡོན་ལེའུ་15པ། འོ་ཤེས་རབ་ཀྱི་ཕ་རོལ་ཕྱིན་པ་རྡོ་རྗེ་བྱ་བ་ཕན་ཡོན་རྫོགས་སོ། ད་དགེ་བ་ལ་ནི་འོ་དུ་ཆུམ་ལ་ད་ཞུ་ལེ་ལ། ཐི་ནོང་འོ་དུ་ལ་ནི་འཕགས་པ་རྡོ་རྗེ་བྱ་བ་ཕན་ཡོན་ཁྱད་པར་ནི་བརྒྱུད་བསྡུས་པ་ད་ནི་ཞུ་ལེ་ལ། ནི་ལེའུ་དང་པོ་གི་འགོ་བཟུང་ནི་འོ་མ་ལེའུ་35ས་ཀྱི་ངེས་པར་དུ་ག་ནི་ཕྱི་རུ་ཐམས་ཅད་ཀྱི་དགའ་ཞིང་སྤྲོ་བའི་ངང་གིས་ལེགས་པ་ན་སྙན་གསན་གནང་མ་ག་བཀའ་དྲིན་ཆེ་བཀའ་དྲིན་ཆེ་ད་ནི་ཞུ་བྱ་ན་ལ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང་། བྱས་དང་བྱེད་འགྱུར་དེ་འདྲའི་བྱ་བ་དང་། བཟང་པོ་ཅི་བགྱིས་དེ་འདྲའི་རྩ་དག་ལ། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། སྨོན་ལམ་བརྒྱ་པ་འདི་དག་མཆོག་གི་ཚོགས། མཐའ་ཡས་འགྲོ་བ་ཀུན་ལ་ཕན་བྱེད་ཅིང་། ཀུན་ཏུ་བཟང་པོ་སྤྱོད་པའི་ཆོ་འཕྲུལ་ཏེ། ངན་སོང་གནས་རྣམས་མ་ལུས་སྟོངས་པར་ཤོག། དགེ་བ་འདི་ཡིས་སྐྱེ་བོ་ཀུན། བསོད་ནམས་ཡེ་ཤེས་ཚོགས་རྫོགས་ཤིང་། བསོད་ནམས་ཡེ་ཤེས་ལས་བྱུང་བའི། དམ་པ་སྐུ་གཉིས་ཐོབ་པར་ཤོག། བཅོམ་ལྡན་འདས་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་མགོན་པོ་འོད་དཔག་ཏུ་མེད་པ་ལ་ཕྱག་འཚལ་ལོ། ཆེད་དུ་སྐྱབས་སུ་མཆིའོ། ཨེ་མ་ཧོ། ངོ་མཚར་སངས་རྒྱས་སྣང་བ་མཐའ་ཡས་དང་། གཡས་སུ་ཇོ་བོ་ཐུགས་རྗེ་ཆེན་པོ་དང་། གཡོན་དུ་སེམས་དཔའ་ཐུགས་རྗེ་ཐུགས་རྣམས་ལ། སངས་རྒྱས་བྱང་སེམས་དཔའ་མི་འཁོར་གྱིས་བསྐོར། དེ་སྐད་ངོ་མཚར་དཔག་ཏུ་མེད་པ་ཡི། ཟླ་བ་གཅིག་ཅེས་བྱ་བའི་ཞིང་ཁམས་འདི་དག་ཅིག་ཏུ་ནི་བརྩེ་བས་བྱོན་མ་དང་། སྐྱེ་བ་གཞན་གྱིས་བར་མ་ཆོད་པ་རུ། བདེ་འགྲོ་ཀུན་ཏུ་སྣང་སྟེ་ཤར་མཐོང་ཤོག། དེ་སྐད་བདག་གིས་སྨོན་ལམ་བཏབ་པ་འདི། ཕྱོགས་བཅུའི་སངས་རྒྱས་བྱང་སེམས་ཐམས་ཅད་ཀྱིས། གེགས་མེད་འགྲུབ་པར་བྱིན་གྱིས་བརླབ་ཏུ་གསོལ། ཏདྱ་ཐཱ། པཉྩ་དྲི་ཡ་ཨ་ཝ་བོ་དྷ་ནཱ་ཡ་སྭཱ་ཧཱ། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པ་དང་། གོང་ནས་གོང་དུ་འཕེལ་བར་ཤོག། སངས་རྒྱས་ཀུན་གྱི་ངོ་བོ་བཀའ་དྲིན་ཅན། ཨོ་རྒྱན་རིན་པོ་ཆེ་ལ་གསོལ་བ་འདེབས། ནམ་ཞིག་ཚེ་འདིར་སྣང་བ་ནུབ་པ་དང་། པདྨ་ཡུལ་དུ་སྐྱེ་བར་བྱིན་གྱིས་རློབས། ནམ་མཁའི་མཐའ་དང་མཐའ་ཡས་སེམས་ཅན་རྣམས། མ་བོས་གཞོན་ནུ་སྐུ་གསུམ་མཉེས་གྱུར་ཅིག། ཕ་མ་འགྲོ་དྲུག་སེམས་ཅན་མ་ལུས་པ། ཐམས་ཅད་ཐོབ་ནས་ས་ལ་བྱོན་པར་ཤོག། སངས་རྒྱས་སྐུ་གསུམ་མཉེས་པའི་བྱིན་རླབས་དང་། ཆོས་ཉིད་མི་འགྱུར་བདེན་པའི་བྱིན་རླབས་དང་། དགེ་འདུན་མི་འགྱུར་བདེན་པའི་བྱིན་རླབས་ཀྱིས། ཇི་ལྟར་བསྔོ་བ་སྨོན་ལམ་བཏབ་བཞིན་འགྲུབ་པར་ཤོག། མི་འགྱུར་ལྷུན་པོ་སྐུ་ཡི་བཀྲ་ཤིས་ཤོག། ཡན་ལག་63གི་བཀྲ་ཤིས་ཤོག། མཐའ་བྲལ་དྲི་མེད་ཐུགས་ཀྱི་བཀྲ་ཤིས་ཤོག། རྒྱལ་བའི་སྐུ་གསུང་ཐུགས་ཀྱི་བཀྲ་ཤིས་ཤོག། ནད་གདོན་ཉོན་མོངས་བདེ་ལེགས་སེམས་བདེ་ལེགས་ཉི་མའི་གུང་ཡང་བདེ་ལེགས་ཀྱི། ཉི་ཟེར་ཐོག་ཐོག་བདེ་ལེགས་པའི། དཀོན་མཆོག་གསུམ་གྱི་བཀྲ་ཤིས་ཤོག། བསྟན་པ་འཇིག་རྟེན་ཁམས་སུ་བྱོན་པ་དང་། སྟོན་པ་ཉི་འོད་བཞིན་དུ་གསལ་བ་དང་། བསྟན་འཛིན་ཕུ་ནུ་བཞིན་དུ་མཐུན་པ་ཡི། བསྟན་པ་ཡུན་རིང་གནས་པའི་བཀྲ་ཤིས་ཤོག།